ཡ་ཇུ་ལེ། ཏེ་ནེ་ཚང་མ་ལ། ཏེ་ནེ་ཡང་ང་དང་མདང་ནེ་ཙོགས་ལ་ཏེ་ནེ་ཡང་ཤེས་རབ་སྙིང་པོ་ཏེ་ནེ་ང་དང་ཞུ་ཞུ་སྐྱོད་པ། ད་དེ་རིང་ང་དང་མདང་ནེ་སྐྱོད་ཞུ་ཏེ་ནེ་ང་དང་ཤེས་རབ་སྙིང་པོའི་སྒོ་ནེ་ཕར་ལ་ཏེ་ནེ་ང་དང་ཤེས་རབ་སྙིང་པོའི་ཏེ་ནེ་ང་དང་མཚན་པོ་རྒྱ་གར་རི་ན་ཅི་ཞུ་བོད་སྐད་དེ་ན་བསྒྱུར་ར་ཅིག་དང་ཏེ་ནེ་ང་དང་རྒྱ་གར་རི་ན་ཏེ་ནེ་དག་ས་ང་དང་བྷ་ག་ཝ་ཏི་པྲཛྙཱ་པཱ་ར་མི་ཏཱ་ཧྲི་ད་ཡ་ཞུ་ཏེ་ནེ་བོད་སྐད་དེ་ན་བསྒྱུར་ར་ཅིག་དང་ང་དང་བཅོམ་ལྡན་འདས་མ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྙིང་པོ་ལ་ཕྱག་འཚལ་ལོ་ཟེར་ཁན་བོ་བསྒྱུར་ར་ནོག་ཞུ། ཏེ་ནེ་ཏེའི་སྟིང་ན་ཏེ་ནེ་ང་དང་མདང་ནེ་ཞུ་ཀ་བོ་ཤེས་རབ་སྙིང་པོ་ཁྱེར་ཏེ་ན་ང་དང་ནམ་གསུངས་སུ་གསུངས་ག་རུ་གསུངས། ཏེ་ནེ་འོ་ད་ཏེ་ཟ་ནེ་གསུངས་ས་གནས་ག་རུ་གསུངས་འོ་ན་གསུངས་ཟ་ནེ་ཏེ་ནེ་གདུལ་བྱའོ་ཡང་ན་ཆོས་བསྟན་སའི་ཏེ་ཀ་སུ་སུ་ཡོད་ཟེར་ཏེ་ཏེའི་སྐོར་ལ་ང་དང་ཞུ་ཚར། ཏེ་ནེ་ཏེའི་སྟིང་ན་ཏེའི་སྐབས་པ་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་སྟོང་པ་ཉིད་དེ་ཆོས་ལ་མེ་ཌི་ཊེ་ཤན་ཅོས་སེ་ཡང་ན་ཏེ་ནེ་སྙོམས་པར་ཞུགས་སེ་ཡང་ན་ཁོང་ཨ་ཟུག་ཚར་ཏེ་ཡོད་ཀྱག་ཞུས་སེ་ན་ཏེའི་སྐོར་ལ་ཞུས་ཨ་ལ། ཏེ་ནེ་ཏེ་མ་ཚད་ཏེ་ནེ་སངས་རྒྱས་བཅོམ་ལྡན་འདས་མ་ཚད་འཕགས་པ་སྤྱན་རས་གཟིགས་དབང་ཕྱུག་འང་ཏེ་ནེ་སྟོང་པ་ཉིད་ལ་རྣམ་པར་དག་ཅིང་སྟོང་པ་ཉིད་ཀྱི་ཆོས་སྒོམ་མི་ཞིག་དང་ཏེ་ནེ་ཕུང་པོ་ལྔ་པོ་ད་དེ་དག་ཀྱང་ཏེ་ནེ་སྟོང་པ་ཉིད་ཀྱི་ཆོས་མདོར་ན་ཕུང་པོ་ལྔ་པོ་རང་བཞིན་གྱིས་གྲུབ་པའི་སྟོང་པ་ཡང་ན་ཕུང་པོ་ལྔ་པོ་དེ་ཡང་རང་བཞིན་གྱིས་མ་གྲུབ་པ་ཏེ་ནེ་ཁོང་མེ་ཌི་ཊེ་ཤན་ཅོ་བཞུགས་ཏེ་ཡོད་ཀྱག་ཟེར་ཏེ་ད་ཏེ་ཟུག་ཞིག་ཞུས་ས་ལ། ད་ནི་ད་ཏེ་ཚང་མའི་ཚིག་ཚང་མ་རྒྱས་པ་ཅོས་སེ་མ་ནེ་ཞིབ་གསལ་ཅོས་སེ་ན་མདང་ཞུས་ཚར་ཏེ་ནོག། ད་སྐྱོད་ཞུ་དེ་རིང་ཨིན་ནོག་ཧ་ལ། དེ་རིང་ང་དང་ཞུ་ཅེས་ནོག། དེ་ནས་སངས་རྒྱས་ཀྱི་མཐུས་ཚེ་དང་ལྡན་པ་ཤཱ་རིའི་བུས་ཟེར་ཏེ། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་འཕགས་པ་སྤྱན་རས་གཟིགས་དབང་ཕྱུག་ལ་འདི་སྐད་ཅེས་སྨྲས་སོ། རིགས་ཀྱི་བུ་གང་ལ་ལ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱད་པ་འདོད་པ་དེ་ཇི་ལྟར་བསླབ་པར་བྱ། དེ་སྐད་ཅེས་སྨྲས་པ་དང་ཞུས་ཏེ་ཏེ་བོ་ཁྱེར་ཏེ་ན་ང་དང་དེ་རིང་ཞུ་ཅེས་མ་ནོག་ཧ་ལ། སྐྱོད་པ་ངས་ཡི་གེ་ཐོག་ཉིས་ཞག་ཨ་ཟུག་གོ་ཡི་ཚིག་པོ་ཉིས་ཞག་ཕུལ་ཏེ་ཡོད་ཧ་ལེ། སྐྱོད་པ་ད་དེ་ནས་ཞུས་ཏེ་ཧ་ལ། དེ་ནས་ཞུ་ཅིག་དང་ད་སངས་རྒྱས་བཅོམ་ལྡན་འདས་སྐྱོད་དེ་ནོག། སངས་རྒྱས་བཅོམ་ལྡན་འདས་སྟོང་པ་ཉིད་ལ་ཏེ་ནེ་ཁོང་མེ་ཌི་ཊེ་ཤན་ཅོ་མཉམ་པར་བཞག་སྟེ་ཡོད་ཀྱག། ཏེ་ན་ཙོགས་ས་ཏེའི་སྐབས་ལ་ཏེ་ནེ་འཕགས་པ་སྤྱན་རས་གཟིགས་དབང་ཕྱུག་ཏེ་ནེ་ཁོང་ངང་སྟོང་པ་ཉིད་ལ་མཉམ་པར་བཞག་སྟེ་ཨ་ཟུག་གོ་ཁོང་ངང་སྟོང་པ་ཉིད་ཀྱི་ཆོས་ལ་ཏེ་ནེ་ཨ་ཟུག་གོ་ཐུགས་བསམ་བཞིན་བསམ་བློ་སལ་ཡོད་ཀྱག་ཟེར། ཏེ་ནེ་ཟེར་ན་ཏེའི་སྐབས་པ་ཏེ་ནེ་ཅི་སྐྱོད་ཀྱག་ར་ཟེར་ན་ཏེ་ནེ་གཙོ་བོ་ཁྱེར་ཏེ་ན་ང་དང་ཤེས་རབ་སྙིང་པོ་ཁྱེར་ཏེ་ན་དག་ས་ཤཱ་རིའི་བུ་དང་ཏེ་ནེ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་གཉིས་ཀ་དྲི་བ་དྲིས་ལན་ཡང་ན་ཁོ་གཉིས་ཀ་བགྲོ་གླེང་ཅོ་ཅེས་སི་ཨ་ཟུག་ཞིག་ནང་ཅོ་ཀྱག་ལ། ཏེ་བོ་ནོག་གཙོ་བོ་ཁྱེར་ཏེ་ན་དག་ས་ཡི་བརྗོད་བྱའི་སྟོང་པ་ཉིད་དེ་སྐོར་ལ་ཁོང་གཉིས་ཀ་དྲི་བ་དྲིས་ལན་ཅོ་ཀྱག། ཏེའི་ནང་ནེ་ཏེ་ནེ་གོ་མ་དྲི་བ་དྲིས་ལན་ཅོ་ཅིག་དང་དྲི་བ་བཏང་ཁན་བོ་སུ་ནོག་ཟེར་ན་ཏེ་ནེ་ཤཱ་རིའི་བུ་ཟེར་ཁན་བོ་ནོག་ཧ་ལ། ཤཱ་རིའི་བུ་ད་ཏེ་སྐོར་ལ་ང་དང་ཞུ་ཅེས་ནོག། ཤཱ་རིའི་བུ་དྲི་བ་སལ་ཁན་བོ་ནོག། ཏེ་ནེ་ཏེ་དྲི་བ་སལ་ལ་ཅིག་དང་ཉམ་པོ་ཏེ་དྲི་བ་བོ་སངས་རྒྱས་བཅོམ་ཨ་ཟུག་གོ་འཕགས་པ་སྤྱན་རས་གཟིགས་དབང་ཕྱུག་གི་ཏེ་ནེ་ཏེ་དྲི་བ་བོ་ལན་སལ་ལ་མཛད་ཀ་ར་ཧ་ལ། ལན་སལ་ལ་མཛད་དེ་ཏེ་ནེ་གཞུང་ངོ་མ་ཁོ་རང་ཏེ་ནེ་ང་དང་ལན་སལ་ཀ་ནེ་ཏེ་གཞུང་བོ་ནོག་ཧ་ལ། འཕགས་པ་སྤྱན་རས་གཟིགས་ཀྱི་ཏེ་ནེ་འོ་ད་ཤཱ་རིའི་བུ་སི་དྲི་བ་ཞིག་བཏང་ཀ་རག། ཏེ་དྲི་བ་བོ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ལན་སལ་ཀ་རག། ལན་ཚང་མ་སལ་ཚར་ཏེ་ཏེ་ནེ་ཏེ་ནེ་སངས་རྒྱས་བཅོམ་ལྡན་འདས་ཁོང་རང་དངོས་སུ་ཏེ་ནེ་ཁོ་རང་ཞལ་ནེ་ཏེ་ནེ་ཁོ་རང་གསུང་མཛད་ཀ་རག། ལེགས་སོ་ལེགས་སོ་ཞུས་ཏེ་ལེགས་སོ་གི་ཚིག་ཞུ་ནོག་ཞུ་ནོག། ཏེ་བོ་སངས་རྒྱས་སི་ཞལ་ནེ་གསུང་མཛད་ཀ་རག་ཞུ་ས་ལ། སྐྱོད་པ་ང་དང་ཤེས་རབ་སྙིང་པོ་ཁྱེར་ཏེ་ན་ང་དང་བྱིན་གྱིས་བརླབས་པའི་བཀའ་ཡིན་ཞུ་ནོག། ཡིན་ན་ཡང་ཏེ་བོ་ཏེ་ནེ་རྗེས་སུ་གནང་བའི་བཀའང་ཡོད། ཞལ་ནེ་གསུངས་པའི་བཀའང་ཡོད། བྱིན་གྱིས་བརླབས་པའི་བཀའ་གསུམ་ཀ་ཚང་སྟེ་ཡོད་ཞུ་ནོག་ཤེས་རབ་སྙིང་པོ། ཀ་བོ་ཁྱེར་ཏེ་ན་ཏེ་ནེ་ང་དང་རྗེས་སུ་གནང་བའི་བཀའ་ཞུ་ཅིག་དང་གླེང་གཞིའི་ལེའུ་ཞུ་ཅིག་དང་དག་ས་མདང་ཞུ་ཁན་ཚོ་གླེང་གཞི་བོ་རྗེས་སུ་གནང་བའི་བཀའ་ནོག་ར། ད་ཏེ་ཞུས་སོང་ང་ལ། མདང་ད་གླེང་གཞི་བོ་ཏེ་ནེ་བྱིན་གྱིས་བརླབས་པའི་བཀའ་བོ་ཁྱེར་ཏེ་ན་ཤེས་རབ་སྙིང་པོའི་གཞུང་ངོ་མ་ཁྱེར་ཏེ་ན་ང་དང་དག་ས་ཞུ་ཁན་ཚོ་བྱིན་གྱིས་བརླབས་ཏེ་སངས་རྒྱས་བཅོམ་ལྡན་འདས་སི་བྱིན་གྱིས་བརླབས་ཏེ་ཤཱ་རིའི་བུ་དང་ཏེ་ནེ་འཕགས་པ་སྤྱན་རས་གཟིགས་དབང་ཕྱུག་པ་བྱིན་གྱིས་བརླབས་པ་མཛད་དེ་ཁོང་གཉིས་ཀྱི་དྲི་བ་དྲིས་ལན་མཛད་ཁན་ཅིག་གསུངས་པ་བྱིན་གྱིས་བརླབས་པའི་བཀའ་ཡོད་ཞུ་ནོག། ཏེ་བོ་གཞུང་ངོ་མ་ཏེ་ཡིན་ཞུ་ནོག། ཏེ་ནེ་ཞལ་ནེ་གསུངས་པའི་བཀའ་ཞུ་ཏེ་ན་སངས་རྒྱས་ཁོང་རང་ཏེ་ནེ་ཞལ་ནེ་གསུང་མཛད་ཁན་དངོས་སུ་གསུང་མཛད་ཁན་བོ་ཞལ་ནེ་གསུངས་པའི་བཀའ་ཞུ་ནོག། ཏེ་བོ་ཁྱེར་ཏེ་ན་མཐའ་མའི་ཀ་མཇུག་མའི་ཀ་ལེགས་སོ་ལེགས་སོ་ཟེར་ཁན་ནི་ཚིག་པོ་ཡིན་ཞུ་ནོག། སྐྱོད་པ་ང་དང་ཤེས་རབ་སྙིང་པོ་བ་ཏེ་ནེ་ང་དང་ཞལ་ནེ་གསུངས་པའི་བཀའ་བྱིན་གྱིས་རྗེས་སུ་གནང་བའི་བཀའ་རྗེས་སུ་གནང་བའི་བཀའ་ཞལ་ནེ་གསུངས་པའི་བཀའ་བྱིན་གྱིས་བརླབས་པའི་བཀའ་གསུམ་ཀ་ཚང་སྟེ་ཡོད་ཞུས་ཏེ་ན་ཞུ་ནོག་ལ། ད་སྐྱོད་པ་ས་ན་ང་ཏང་ཞུ་ཅེས་སོང་། དེ་ནས་སངས་རྒྱས་ཀྱི་མཐུ་ཞུ་ཅེས་དང་དེ་ནས་སངས་རྒྱས་བཅོམ་ལྡན་འདས་ཁོང་སྟོང་པ་ཉིད་ལས་ཆོས་ས་དེ་ནས་མེ་ཌི་ཊེ་ཤན་ཅོ་མཛད་པའི་སྐབས་པ་དེའི་སྐབས་པ་དེ་ནས་སངས་རྒྱས་ཀྱི་མཐུ་དེ་ནས་སངས་རྒྱས་ཀྱི་དེ་ནས་ནུས་པའི་དབང་གིས་སངས་རྒྱས་ཀྱི་པ་ཝར་མཉམ་པོ། དེ་ནས་མཉམ་པོ་དེ་ནས་ཤཱ་རིའི་བུ་སི་དྲི་བ་སལ་ལ་མཛད་ཀ་རག་ལ། ཤཱ་རིའི་བུ་སི་དྲི་བ་ཞིག་སལ་ལ་མཛད་ཀ་དེ་བ་ཤཱ་རིའི་བུ་ཟེར་མཁན་པོ་ཁྱེད་དེ་ན་ང་ཏང་གདུལ་བྱའི་སྣང་ངོ་ལ་ང་ཏང་ངོ་ནས་དུས་རྒྱུན་ནས་ཨ་ཟུག་ག་དེ་ནས་ཁོང་ཉན་ཐོས་ཀྱི་དེ་ནས་ང་ཏང་ཨ་ཟུག་ཞིག་ནོག་ལ། ཉན་ཐོས་ལམ་མ་ཞུགས་མཛད་མཁན་ཅིག་ཡིན་ན་ཉན་ཐོས་རང་རྒྱལ་ཐེག་པ་ཆེན་པོ་ཟེར་ཏེ་གསུམ་ཡོད་ར། དེ་ནང་ནས་ཉན་ཐོས་སི་ཚུལ་བཟུང་མཛད་དེ་ན་ཡིན་ན་ཡང་ངེས་པ་དོན་ལ་ཁོང་དེ་ནས་བྱང་ཆུབ་སེམས་དཔའ་སར་གནས་ཀྱི་བྱང་ཆུབ་སེམས་དཔའ་ཡིན་ཞུ་ནོག། སྐྱོད་པ་དེ་ནས་ཁོང་ང་དེ་ནས་ཉན་ཐོས་ཀྱི་དེ་ནས་ང་ཏང་ངོ་ད་ཉན་ཐོས་ཐེག་པ་དམན་པ་ཉན་ཐོས་སོང་པ་སང་ཁོང་ང་དེ་ནས་འཕགས་པ་སྤྱན་རས་གཟིགས་དབང་ཕྱུག་ག་དེ་ནས་སྟོང་པ་ཉིད་ཀྱི་ཆོས་སི་སྐོར་དང་དེ་ཚང་མ་དེ་ནས་དྲི་བ་བཏང་ཅེས་སི་དེ་ནས་ཁོང་ང་ནུས་པ་ཚོགས་ཏེ་དེ་ཡམ་ཅིག་མེད་ཀྱག་ཞུ་ནོག་ལ། དེ་ནས་ང་ཏང་ཨི་ཟུག་ང་ཏང་བསམ་བློ་ངོ་ལ་ཟེར་རང་ད་ང་ཏང་གདུལ་བྱའི་སྣང་ངོ་ལ་མེད་ཀྱག། དེ་མེད་པ་ས་ན་དེ་མེད་པ་དེ་སངས་རྒྱས་ཀྱི་མཐུ་དེ་ནས་ཁོང་རང་རང་སྟོབས་ཀྱིས་རང་པ་ཝར་མཉམ་པོ་མན་པ་དེ་ནས་སངས་རྒྱས་སི་བྱིན་གྱིས་བརླབས་པ་མཛད་དེ་ཞུ་ནོག། དེ་ནས་སངས་རྒྱས་ཀྱི་མཐུ་ཞུ་ཅེས་དང་མཐུ་ཞུ་ཅེས་དང་ང་ཏང་སངས་རྒྱས་སི་པ་ཝར་རི་དབང་གིས་སངས་རྒྱས་ཀྱི་བྱིན་གྱིས་བརླབས་པའི་དབང་གིས་ཚེ་དང་ལྡན་པ་ཤཱ་རིའི་བུ་ཞུ་ནོག། ཚེ་དང་ལྡན་པ་ཤཱ་རིའི་བུ་ཟེར་ཏེ་ཚེ་དང་ལྡན་མཁན་དེ་ནས་ཤཱ་རིའི་བུ་སྲས་ཟེར་ཏེ་ན་ཤཱ་རིའི་བུ་སྲས་ཧ་ལེ། དེ་ནས་སངས་རྒྱས་ཀྱི་དེ་ནས་བྱིན་གྱིས་བརླབས་པའི་དབང་གིས་ཤཱ་རིའི་བུ་སྲས། དེ་ནས་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་ལ་འདི་སྐད་ཅེས་སྨྲས་སོ། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་ག་ཨི་ཟུག་ཞིག་ཟེར་ཀ་རག། ཨི་ཟུག་ཞིག་དྲི་བ་བཏང་ཀ་རག། དྲི་བ་ཅི་བཏང་ཀ་རག་ཞུ་ཅེས་དང་རིགས་ཀྱི་བུའམ་རིགས་ཀྱི་བུ་མོ་ཟེར་ཏེ་དེ་ནས་ང་ཏང་ཡོག་ནས་ཡོང་ནོག་ཧ་ལ། ཡོག་ནས་ཡོང་ནོག། ད་སྐྱོད་པ་ས་ན་དྲི་བ་བོ་ཅི་བཏང་ཀ་རག་ཞུ་དྲི་བ་བཏང་ཀ་རག་ཞུ་ནོག། ད་སྐྱོད་པ་ཚེ་དང་ལྡན་པ་ཞུ་རོ། ཚེ་དང་ལྡན་པ་ཞུ་ནོག། ད་སངས་རྒྱས་ཀྱི་མཐུ་ཟེར་མཁན་པོ་ང་ཏང་སྐྱོད་ཚར་ར་ལ། དག་ས་ཞུ་སངས་རྒྱས་ཀྱི་ནུས་པའི་དབང་གིས་ཁོང་རང་རང་སྟོབས་ཀྱིས་མན་པ་ནུས་པའི་དབང་གིས་ཚེ་དང་ལྡན་པ་ཞུ་ཅེས་དང་། དེ་ནས་ང་ཏང་ཚེ་ང་ཏང་ཚེ་སྲོག་ཟེར་ནོག་པ། ང་ཏང་ཚེ་དོན་ཡོད་པ་དང་ལྡན་པ་ཞུ་རོ། ཡང་ན་ང་ཏང་ཚེ་ཁྱད་པར་ཅན་དང་ལྡན་པ་ཚེ་དང་ལྡན་པ་ང་ཏང་སྲོག་ཡོད་མཁན་ཚེ་དང་ལྡན་པ་ཞུ་ནོག། ཚེ་ལས་འདས་པ་ཟེར་ན་ང་ཏང་ཚེ་དང་ཚེ་དོན་མེད་པ། མདོར་ན་ང་ཏང་ཚེ་བོ་དོན་དག་མེད་མཁན་ཟེར་ན་ད་ག་ཅི་ཞིག་ང་ཏང་ཚེ་ལས་འདས་པ་ང་ཏང་ཤི་བ་ཟེར་ན་ང་ཏང་ཚེ་བོ་ཟད་ཚར་ཏེ་ན་དེ་ཚང་པ་དོན་མེད་པ་གྱུར་ཏེ་ན། ད་དོན་དག་པོ་ཚེ་དང་ལྡན་པ་ཞུ་ན་ང་ཏང་ཅི་ཞུ་ནོག་ཟེར་ན། དེ་ནི་ཚེ་དོན་ཡོད་པ་མདོར་ན་ཚེ་ཁྱད་པར་ཅན་དང་ལྡན་པ་ཞུ་ཅེས་སི་དེ་ཟུག་ཞིག། ཤཱ་རིའི་བུ་ཞུ་ཅེས་ན་ཚེ་དང་ལྡན་པ་ཤཱ་རིའི་བུ་ཞུ་ཅེས་དང་ཚེ་དང་ལྡན་པ་ཞུ་མཁན་པོ་ཡང་ང་ཏང་དེ་ཟུག་ཞིག་ཡང་ཞུ་རུ་བ། མཁས་པ་ནི་གསུང་དང་ཅོ་ན་ཚེ་དང་ལྡན་པ་ཟེར་ན་ང་ཏང་མ་དེ་ནི་ང་ཏང་བརྩེ་བའི་བྱམས་པ་དང་བརྩེ་བའི་ང་ཏང་ཚིག་ཞིག་ཡིན་ནོག། དཔེར་ན་ང་ཏང་ཨ་མ་ཞིག་གི་ཕྲུ་གུ་འབོད་དང་ཅི་དང་ཨ་མའི་ཇོ། ཨ་མའི་ཇོ་ཕྲུ་གུ་གཅིག་གཅིག། ཨ་མའི་ཇོ་བཀྲ་ཤིས། ཨ་མའི་ཇོ་བློ་བཟང་། ཨ་མའི་ཇོ་སྒྲོལ་མ། ཨ་མའི་ཇོ་ཀུན་མཛེས། ཨ་མའི་ཇོ་སྒྲོལ་དཀར་ཟེར་ཙོགས་སེ་དེ་ཙོགས་སེ་ང་ཏང་མིང་ཕན་ནོག། ཨ་མའི་ཇོ་ཟེར་མཁན་དེ་ཙོགས་སེ་ཚེ་དང་ལྡན་པ་ཤཱ་རིའི་བུ་ཟེར་ན་ཚེ་དོན་ཡོད་མཁན་དང་ལྡན་པའི་ཤཱ་རིའི་བུ་ཟེར་ཏེ་པ་ཁོ་རང་ཚིག་སྙན་མོ་ཡང་ན་ང་ཏང་བརྩེ་བའི་ཚིག་ཞིག་ཡིན་ནོག་ཞུ་རོ། ཚེ་དང་ལྡན་པ་ཞུ་མཁན་པོ། ཤཱ་རིའི་བུ་ཟེར་མཁན་པོ་ཁྱེད་དེ་ན་མཚན་ཅིག་ཡིན་ནོག། སངས་རྒྱས་བཅོམ་ལྡན་འདས་ལ་དེ་ནི་ཞབས་ཕྱི་ཙོགས་གཉིས་མཆོག་ཟུང་གཉིས་ཡོད་ཀྱག་ཧ་ལ། ཤཱ་རིའི་བུ་དང་མོའུ་འགལ་གྱི་བུ། དེའི་ནང་ནས་ཤཱ་རིའི་བུ་ཟེར་མཁན། ཤཱ་རིའི་བུ་ཟེར་ན་ཅི་ཞུས་ཏེ་ན་ཟེར་ན་ཤཱ་རི་ཟེར་ན་ཅི་ནོག། བུ་ཟེར་ན་ཅི་ནོག། འོ་ན་དེ་སྐྱོད་ད་ད་དེ་བོ་ཞུ་ན་ང་ཏང་ཤཱ་རིའི་བུ་ཞུ་མཁན་པོ་ཁྱེད་དེ་ན་བུ་ཟེར་ན་ཕྲུ་གུ་ཞུ་ནོག་ཧ་ལ། ཤཱ་རི་སི་ཕྲུ་གུ་ཟེར་ཏེ་ན་མདོར་ན། སྒྲོལ་མའི་ཕྲུ་གུ་ཟེར་ཙོགས་ཤིག་ང་ཏང་ཀུན་མཛེས་སི་ཕྲུ་གུ་ཟེར་ཙོགས། དོན་གྲུབ་པའི་ཕྲུ་གུ། བཀྲ་ཤིས་སི་ཕྲུ་གུ། དབང་ཕྱུག་གི་ཕྲུ་གུ་ཟེར་ཙོགས་ཤིག་དེ་ཟུག་ཙོགས་ཤིག་ཤཱ་རིའི་བུ་ཟེར་ཏེ་ཤཱ་རི་སི་ཕྲུ་གུ་ཟེར་ཏེ་ན། འོ་ད་དེ་ཀ་ཟུག་ཞིག་ག་མིང་ཐོགས་ཏེ་ནོག་ཞུ་ན། དེ་ནས་ཁོང་ངི་ཤཱ་རིའི་བུ་ཞུ་མཁན་ཁོང་ངི་དེ་ནས་ཨ་མ་ལེ་མཚན་ལ་ཤཱ་རི་ཀ་ཞུ་ཀྱག་ཞུ་རུང་། ཤཱ་རི་ཀ་ཁོང་ཨ་མ་ལེ་མཚན་ལ་དེ་ནས་ཡུམ་མི་མཚན་ལ་ཤཱ་རི་ཀ་ཞུ། དེ་ནས་དེ་སི་ཕྲུ་གུ་ཡིན་པ་སང་ཤཱ་རིའི་བུ་ཟེར་ཏེ་མིང་འབོད་ད་ཀྱག། ཁོང་ཨ་མ་ལེ་དེ་ནས་ཤཱ་རི་ཀ་ཟེར་མཁན་པོ་ཀ་ཟུག་ཞིག་ཐོགས་ཏེ་ཡོད་ཀྱག་ཞུ་ན། དེ་ནས་ཁོང་དེ་ནས་ང་ཏང་བྱ་ཞིག་ཡང་ན་བྱིས་པ་ཞིག་མ་ནི་མ་ལྡེ་མོ་ཞིག་སྙིང་རྗེ་པོ་ཞིག་དེ་ནས་མ་ལྡེ་མོ་ཞིག་ཡོད་ཀྱག་ཟེར་རོ། བྱིས་པ་ཞིག་དེ་ནས་དེ་བྱིས་པའི་དེ་ནས་མིག་ཁོང་ཤཱ་རིའི་བུ་སི་ཁོང་ཨ་མ་ལེ་སི་མིག་པོ་ཁྱེད་དེ་ན་འོ་དེ་བྱིས་པའི་མིག་ཙོགས་མ་མིག་ཏུའང་མ་ལྡེ་མོ་ཞིག་ཡོད་ཀྱག་ཞུ་རོ། དེ་སོང་པ་དེ་བྱིས་པའི་མིང་ཙོགས་པོ་བཏགས་ཏེ་ཁོང་ནི་ཨ་མ་ཤཱ་རི་ཀ་ཞུ་ནོག་ཟེར་དོ། དེ་བྱིས་པའི་མིང་པོ་ཤཱ་རི་ཀ་ཞུ་ཀྱག། དེ་སོང་པ་དེ་ཨ་མ་ལེ་སི་མིང་ང་མིང་ནི་བཏགས་ཏེ་ན་ཤཱ་རི་ཀ་ཟེར་ཀྱག། དེ་ནས་ཁོང་དེ་ཨ་མ་ལེ་ཕྲུ་གུ་སོང་པ་ས་ན་ཤཱ་རི་ཀ་སི་ཕྲུ་གུ་སོང་པ་ཤཱ་རིའི་བུ་ཟེར་ཏེ་ཤཱ་རི་ཀ་སི་བུ་ཟེར་ན་མ་ཚིག་རིང་མོ་སོང་པ་དེ་སོང་པ་ཤཱ་རིའི་བུ་ཟེར་ཏེ་ན་འོ་དེ་ཞུ་ཀྱག་ཟེར་རོ། སྐྱོད་པ་ཤཱ་རི་ཀ་སི་ཕྲུ་གུ་ཡིན་པ་ས་ན་ཤཱ་རིའི་བུ་ཞུ་ནོག་ཟེར་དོ། ཡང་ང་དང་ཆོས་ཁ་ཅིག་གི་ན་ཏེ་ནེ་ཉེ་རྒྱལ་ལའང་ཞུས་སོ། ཤཱ་རིའི་བུ་ཟེར་ཏེ་ནེ་ཁོང་མཚན་ལ་ཉེ་རྒྱལ་ཉེ་རྒྱལ་ཟེར་ཏེ་ཡང་འདོད། ཏེ་ནེ་ང་དང་བཀའ་འགྱུར་རུ་ནི་ན་ཉེ་རྒྱལ་ཞུས་སོ་ཡོང་འདུག། ཏེ་བོ་ཏེ་ན་དོན་དག་པོ་ཤཱ་རིའི་བུ་ཁོ་རང་ཡིན་ན་ཉེ་རྒྱལ་ཞུ་མཁན་པོ་ཁྱེར་ཏེ་ན་ཏེ་ནེ་དག་ས་ཁོང་ཨ་ཟུག་ཨ་བ་ལེ་སི་ཏེ་ནེ་མཚན་ནི་ཀ་ནེ་བཏགས་ཏེ་ཡིན་ཞུ་རོ། ཉེ་རྒྱལ་ཞུས་ཏེ་ཏེ་བོ་ང་དང་མདོ་དང་ཆོས་དང་ནི་ང་དང་བཀའ་འགྱུར་ཏེ་ཟུག་མང་པོའི་ནང་ཉེ་རྒྱལ་ཟེར་ཏེ་ཞུས་སོ་ཡོང་འདུག་ཡོང་ནོག་ཞུ་རོ། ཏེ་སྐྱོད་པ་ཏེ་ཉེ་རྒྱལ་ཟེར་མཁན་པོ་ཤཱ་རིའི་བུ་ཁོང་རང་ཞུ་ནོག། ཏེ་བོ་ཁོང་ཨ་བ་ལེ་སི་ཨ་ཟུག་ཕྱོགས་སི་མིང་བཏགས་ཏེ་ཡིན་ཞུ་རོ། ཏེ་ནེ་ཡང་ཡོག་གུ་ན་ཤཱ་རིའི་བུ་ཤ་ར་དྭ་ཏིའི་བུ་ཞུས་སེ་ཡང་ཤཱ་རིའི་བུ་ཡང་ཤ་ར་དྭ་ཏིའི་བུ་ཟེར་ཏེ་ཡོག་གུ་ན་ཡང་ང་དང་དག་ས་ཡོང་ནོག་ག་ལ། སྟིང་ན་འཕགས་པ་སྤྱན་རས་དབང་ཕྱུག་གིས་ཤ་ར་དྭ་ཏིའི་བུ་ལ་འདི་སྐད་ཅེས་སྨྲས་སོ་ཟེར་ཏེ་ཡང་ཤ་ར་དྭ་ཏིའི་བུ་ཟེར་ཏེ་ཏེ་ཡང་ཞུས་སོང་འདུག། ད་ཡང་ཤ་ར་དྭ་ཏིའི་བུ་ཟེར་ན་ཅི་ཟེར་ནོག་ཞུ་ན་ཡང་ཁོང་ཏེ་མཚན་པོ་ཏེ་ཡང་ཞུ་རོ། ཤ་ར་དྭ་ཏིའི་བུ་ཤ་ར་དྭ་ཏིའི་བུ་ཞུ་ན་ཁོང་ངི་རིགས་རྒྱུད་དི་མིང་ཞིག་ང་དང་ཕ་མེས་པའི་རིགས་རྒྱུད་ཅིག་གི་སྐྱག་པ་རིགས་རྒྱུད་དི་འུ་ཟུག་གི་མིང་ཞིག་ཡིན་ནོག་ཞུ་རོ། ཤ་ར་དྭ་ཏི་ཟེར་མཁན་ནི་ཏེ་ཤ་ར་དྭ་ཏི་ཟེར་མཁན་ནི་རིགས་རྒྱུད་དི་རིགས་རྒྱུད་སོང་པ་ས་ན་ཤ་ར་དྭ་ཏིའི་བུ་ཟེར་ཏེ་འོ་ད་ཏེ་ཟུག་ཞིག་ག་ནེ་ཞུས་ཟེར་ན་ཞུ་དོ། དོན་དག་པོ་ཏེ་ནེ་ཤཱ་རིའི་བུ་ཞུ་ནའང་ཉེ་རྒྱལ་ཞུ་ནའང་ཤ་ར་དྭ་ཏིའི་བུ་ཞུ་ནའང་ཁོང་རང་ཞུ་ནོག། ཏེ་ནེ་ཤཱ་རིའི་བུ་ཞུ་དགོས་ཤེས་རྒྱུ་མཚན་པོ་དག་ས་ཞུ་ཤཱ་རི་ཀ་སི་ཕྲུ་གུ་ཡིན་པ་ས་ན་ཏེ་ཕི་ཤཱ་རིའི་བུ་ཞུས་ཏེ་ནོག། ཉེ་རྒྱལ་ཞུ་མཁན་པོ་ཁོང་རང་ཨ་བ་ལེ་སི་ཨི་ཟུག་མཚན་ནི་ཀ་ནེ་ཨི་ཟུག་བཏགས་ཏེ་ནོག་ཞུས། ཏེ་ནེ་ཤ་ར་དྭ་ཏིའི་བུ་ཞུ་མཁན་པོ་ཁོང་རང་ཏེ་ནེ་རིགས་རྒྱུད་ཙོགས་ཤིག་ཏེ་ཟུག་མིང་ཀ་ནེ་ཤ་ར་དྭ་ཏིའི་བུ་ཞུས་ཟེར། ད་ཁོང་ཏེ་ནེ་ཅི་ཞུས་ཟེར་ནོག་ཟེར་ན་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཞབས་ཕྱི་ཡོད་ན་མེད་ན་མཆོག་ཟུང་གཉིས་ཟེར་ཏེ་ཏེ་ནེ་སངས་རྒྱས་བཅོམ་ལྡན་འདས་མཆོག་ཟུང་མཆོག་ཏུ་མ་དྲག་ཤོས་ཏེ་ནེ་གཉིས་ཁོང་རང་ཞབས་ཕྱི་ཙོགས་ད་ཡོད་ན་མེད་ན་ཙོགས་གཉིས། ད་ཤེས་རབ་ཀྱི་ནང་ནེ་མཆོག་ཏུ་གྱུར་པ་ཟེར་ན་ཤེས་རབ་མཆོག་ཏུ་གྱུར་པ། སངས་རྒྱས་བཅོམ་ལྡན་འདས་སི་ཞབས་ཕྱིའི་ནང་ནེ་ཤེས་རབ་མཆོག་ཏུ་གྱུར་པ་པོ་པ་དེ་མ་མ་ནེ་ཤེས་རབ་མ་དྲག་པོ་མཆོག་ཏུ་གྱུར་པ་རྣམ་དཔྱོད་དང་ལྡན་མཁན་ཏེ་ཟུག་ང་ཅན་དེ་མ་ང་ཅན་ཡོད་མཁན་པོ་ཡོད་མཁན་ཅིག་ཡོད་ཀྱག་ཟེར་དོ། ཏེ་ཁྱེར་ཏེ་ན་ང་དང་ཤཱ་རིའི་བུ་ཁོང་ཏེ་ཡོད་ནོག་ཟེར་དོ། ཁོང་དང་ཏེ་ནེ་མོའུ་འགལ་གྱི་བུ་ཏེ་ནེ་ང་དང་མཆོག་ཟུང་གཉིས་ཟེར་དོ། མོའུ་འགལ་གྱི་བུ་ཁྱེར་ཏེ་ན་ཏེ་ནེ་རྫུ་འཕྲུལ་ལི་ནང་ནེ་མཆོག་ཏུ་གྱུར་པ་ཏེ་ནེ་ང་དང་སྤྲུལ་པ་བསྟན་ཅེས་མི་འཇིགས་ཙོགས་ད་མ་ནེ་རྫུ་འཕྲུལ་བསྟན་ཅེས་ཐོགས་པ་མེད་མཁན་པ་ཏེ་ཟུག་དྲག་པོ་ཡོད་ཀྱག་ཞུ་རོ། ཏེ་ཁོང་དག་ས་ཤཱ་རིའི་བུ་པ་ཤེས་རབ་ཀྱི་ནང་ནེ་མཆོག་ཏུ་གྱུར་པ་ཡོད་ཀྱག་ཞུ་རོ། ཁོང་གཉིས་ཀ་ཏེ་ནེ་སངས་རྒྱས་བཅོམ་ལྡན་འདས་སི་མཆོག་ཟུང་གཉིས་ཞུ་ནོག། ཏེ་ནེ་ཁོང་གཉིས་ཀ་སངས་རྒྱས་བཅོམ་ལྡན་འདས་སི་ས་ནེ་དགེ་སློང་སྒྲུབ་པ་ས་ནེ་སངས་རྒྱས་བཅོམ་ལྡན་འདས་སི་ཚུར་ཤོག་ཟེར་ཏེ་ཚུར་ཤོག་གི་སྒོ་ནེ་བསྙེན་པར་རྫོགས་ཟེར་ཏེ་ད་ཏེ་ཚང་མ་མ་ཞུ། ད་ཤོད་པ་ཁོང་ལོ་རྒྱུས་མང་པོ་ཡོད་ཀྱག། ཏེ་ཀ་ནེ་ཐོག་ནེ་ཁོང་རྣམ་ཐར་སོགས་ཏེ་ཟུག་ཏེ་ཚང་མ་མི་ཞུ་བ་ལ། ད་འོ་ད་ཤཱ་རིའི་བུ་ཟེར་དགོས་ཤེས་སི་རྒྱུ་མཚན་པོ་འོ་ཏེ་ཤོད་ས་ཤཱ་རིའི་བུ་ཟེར་ཏེ་ཏེ་ནེ་ཚེ་དང་ལྡན་པ་ཤཱ་རིའི་བུ་ཟེར་ནེ་ཚེ་དོན་ཡོད་མཁན་དང་ལྡན་པ། ལྡན་པའི་ཚེ་དོན་ཡོད་ཚེ་དོན་དང་ལྡན་མཁན་ཚེ་དོན་ཡོད་མཁན་དང་ལྡན་པ་ཤཱ་རིའི་བུ་ཟེར། ཏེ་ནེ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཞུ་ན་ད་ང་དང་འགྲེལ་བཤད་རྒྱབ་ཚར། བྱང་ཆུབ་སེམས་དཔའ་ཅི་ཟེར་སེམས་དཔའ་ཆེན་པོ་ཟེར་མཁན་པོ་འཕགས་པའི་གང་ཟག་འོ་ད་ཏེ་བོ་ང་དང་མདང་འགྲེལ་བཤད་རྒྱབ་ཚར་ཏེ་ནོག་ལ། བྱང་ཆུབ་སེམས་དཔའ་སེམས་དཔའ་ཆེན་པོ། འཕགས་པ་སྤྱན་རས་གཟིགས་དབང་ཕྱུག་ལ་ཏེ་ནེ་འཕགས་པ་སྤྱན་རས་གཟིགས་དབང་ཕྱུག་ལ་འདི་སྐད་ཅེས་སྨྲས་སོ། ཨི་ཟུག་ཟེར་ཀ་རག་ཟེར་ཨི་ཟུག་ཞིག་དྲིས་ཀ་རག་ཟེར་ཏེ་ནོག། སུས་ཟེར་ན། ཚེ་དོན་ཡོད་མཁན་དང་ལྡན་པ་ཤཱ་རིའི་བུ་ཟེར། ཏེ་ཡང་ཁོ་རང་རང་སྟོབས་ཀྱིས་ཡིན་ནོག་ཟེར་ན་མ་ནོག། ཏེ་ནེ་སངས་རྒྱས་བཅོམ་ལྡན་འདས་སི་བྱིན་གྱིས་བརླབས་པའི་སྐུ་དྲིན་ལ་ཏེ་ནེ་བྱིན་གྱིས་བརླབས་པའི་མཐུ་བྱིན་གྱིས་བརླབས་པའི་ནུས་པའི་དབང་གིས་ཤཱ་རིའི་བུ་ཟེར་འཕགས་པ་སྤྱན་རས་གཟིགས་དབང་ཕྱུག་ལ་ཨི་ཟུག་ཞིག་དྲིས་ཀ་རག་ཞུས་ཟེར་ནོག་ལ། འདི་སྐད་ཅེས་སྨྲས་སོ། ཨི་ཟུག་ཟེར་ཀ་རག། ཅི་ཟེར་ཀ་རག་ཨི་ཟུག་པོ་ཟེར་ན། རིགས་ཀྱི་བུ་ཞུས་ཟེར་ཡ་ལ། ད་ང་དང་ཕྱག་དཔེ་ཁག་ཅིག་ཡིན་ན་ཅི་ཡོད་ནོག་ཞུ་ན། རིགས་ཀྱི་བུ་རིགས་ཀྱི་བུ་མོ་ཞུས་ཟེར་ན་ང་དང་གཉིས་ཀ་ཡོང་དོ། རིགས་ཀྱི་བུ་དང་ཏེ་ནེ་རིགས་ཀྱི་བུ་མོ་ཞུས་ཟེར་གཉིས་ཀ་ཡོད་ནོག། ཡང་ཕྱག་དཔེ་ཁག་ཅིག་ཡིན་ན་དག་ས་ཡི་ག་ཡོད་མཁན་རིགས་ཀྱི་བུ་གང་ལ་ལ་ཞུ་མཁན་པོ་ཡོང་དོ། ད་ཡོག་ག་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཨི་བོ་ཚང་མ་དྲི་བའི་ཚིག་ནག་པ་ལན་སལ་ཅིག་དང་མཉམ་པོ་ཏེ་ནེ་རིགས་ཀྱི་བུའམ་རིགས་ཀྱི་བུ་མོ་ཞུས་ཟེར་རིགས་ཀྱི་བུ་བུ་མོ་གཉིས་ཀ་གསུངས་སོ་ཡོད་ཀྱག། དག་ས་ཨི་ཚིག་ཟེར་ན་ཨི་ངའི་ཉེ་ཞ་ཕུལ་ཀ་ནེ་ན་རིགས་ཀྱི་བུ་ཞུ་མཁན་གཅིག་པོ་འདུག། རིགས་ཀྱི་བུ་གང་ལ་ལ་ཞུས་ཟེར། ཡང་ཕྱག་དཔེ་མང་པོ་ཞིག་ཡིན་ན་རིགས་ཀྱི་བུའམ་རིགས་ཀྱི་བུ་མོ་གང་ལ་ལ་ཞུས་ཟེར། བུ་ཚ་བུ་མོ་གཉིས་ཀ་ཡོང་འདུག། ང་དང་རིགས་ཀྱི་བུ་དང་རིགས་ཀྱི་བུ་མོ་ཞུས་ཟེར། ད་སྐྱོད་པ་ས་ན་ད་ཅི་སྐྱོ་ཞུ་ན་ཏེ་ནེ་ཁོང་ད་ཨི་ཟུག་ཟེར་ཀ་རག་ཟེར་ཨི་ཟུག་ཟེར་ཏེ་དྲིས་ཀ་རག་ཟེར། ཤཱ་རིའི་བུ་ཟེར་ཅི་དྲིས་ཀ་རག་ཟེར་ན་རིགས་ཀྱི་བུའམ་རིགས་ཀྱི་བུ་མོ་གང་ལ་ལ་ཟེར་ན་རིགས་ཀྱི་བུ་ཞུ་ན་ཏེ་ནེ་ང་དང་རིགས་སངས་རྒྱས་ཀྱི་རིགས་བྱང་ཆུབ་སེམས་བྱང་ཆུབ་ཀྱི་རིགས་གསལ་བའི་ཏེ་ནེ་ང་དང་རིགས་དང་ལྡན་པ་ཏེ་ནེ་རིགས་སད་མཁན་མདོར་ན་ང་དང་བྱང་ཆུབ་ཀྱི་རིགས་སད་མཁན་ཟེར་ན་ཡང་སད་དང་ཅེས་ཟེར་ཏེ་མ་ནོག་ཧེ། བྱང་ཆུབ་ཀྱི་རིགས་སྨིན་མཁན་ཞུས་ཟེར་ན་རིགས་སད་པ་ཟེར་ན་རིགས་སྨིན་པ་ཞུས་ཟེར་ན། སད་པ་ཟེར་ན་ང་དང་འཇིང་པའི་ཁ་ཏི་དང་སད་ཅང་ཟེར་མ་ནོག། སད་པ་ཟེར་ན་རིགས་སད་པ་གཉིད་སད་པ་ཞུ་རོ། འོ་དེ་ཚོ་རིགས་སད་པ་ཟེར་ན་ཅི་ཟེར་ཏེ་ན་རིགས་སྨིན་པ། བྱང་ཆུབ་སེམས་དཔའི་རིགས་སྨིན་མཁན་ནི་བྱང་ཆུབ་སེམས་དཔའ་ཞུ་ཟེར་ན་ཧ་ལ་རིགས་ཀྱི་བུ་དེ་རིགས་ཀྱི་བུ་ཚ་ཡོད་ཀྱག། རིགས་ཀྱི་བུ་མོ་ཡོད་ཀྱག། ད་དག་ས་ཡི་ག་ཅི་ན་རིགས་ཀྱི་བུ་གང་ལ་ལ་རིགས་ཀྱི་བུ་བྱང་ཆུབ་ཀྱི་སེམས་དང་ལྡན་མཁན་ནི་དེ་ནི་ང་ཏང་འོ་ད་རིགས་ཀྱི་བུ་སུ་དང་སུ་ཞིག་ཡིན་ན་ཟེར་ན་གང་ལ་ལ་ཟེར། ད་ང་ཏང་རྒྱས་པ་ཅོས་ཏེ་སྟེང་དེ་ནི་ཞུ་ན་ལ་རིགས་ཀྱི་བུ་འོ་རིགས་ཀྱི་བུ་རིགས་དག་ས་རིགས་ཀྱི་བུ་གང་ལ་ལ་རིགས་ཀྱི་བུ་སུ་དང་སུ་ཞིག་གིས་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ། སྤྱོད་པ་སྤྱད་པ་འདོད་པ་དེ། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་ཟེར་ན་སྟོང་པ་ཉིད་ཀྱི་ཆོས། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟེར་ན་ད་ང་ཏང་ཞུ་ཚར། དེ་ནས་ཟབ་མོ་ཞུ་མཁན་པོ་ང་ཏང་ཞུ་ཚར། སྟོང་པ་ཉིད་ཀྱི་ཆོས་ས་ཞུ་ནོག། ཟབ་མོ་སྤྱོད་པ་སྤྱོད་པ་དེ་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་མདོར་ན་སྟོང་པ་ཉིད་ཀྱི་ཆོས་པོ་ཉམས་ལེན་ཅོ་འདོད་ན་ཉམས་ལེན་ཅོ་ཉིན་ཡོད་ན། འདོད་པ་དེ་ཇི་ལྟར་བསླབ་པར་བྱ། ག་ཟུག་གི་ཉམས་ལེན་ཅོ་དགོས་ས་ནོག། ཉམས་ལེན་ཅོ་སྟངས་པོ་ག་ཟུག་ཞིག་ཡིན་ན་ཟེར་ཏེ། འདི་སྐད་ཅེས་སྨྲས་པ་དང་། ག་ཟུག་ཞིག་ཡིན་ན་ཟེར་ཏེ་ན། དེ་ནས་ཤཱ་རིའི་བུ་ཚེ་དྲི་བ་སལ་ལ་མཛད་ཀ་ར་འཕགས་པ་སྤྱན་རས་གཟིགས་ཀ་སྐྱོད་ད། ད་ཅི་སྐྱོད། འོ་སངས་རྒྱས་ཀྱི་ད་ཅི་ཞུ་བ་ཙོགས་སེ་ཡང་མགོ་ནས་ཞུ་ཟེར་ན་ག་སངས་རྒྱས་ཀྱི་དེ་ནས་ནུས་པའི་དབང་གིས་ཚེ་དང་ལྡན་པ་ཤཱ་རིའི་བུ་ཚེ་འཕགས་པ་སྤྱན་རས་གཟིགས་དབང་ཕྱུག་ག་དྲི་བ་ཨི་ཟུག་ཞིག་བཏང་སྐ་རག། དྲི་བ་ཅི་བཏང་སྐ་རག་ཟེར་ན། དེ་ནས་རིགས་ཀྱི་བུ་གང་ལ་ལ་རིགས་ཀྱི་བུ་སུ་དང་རིགས་ཀྱི་བུ་རིགས་ཀྱི་བུ་མོ་སུ་དང་སུ་ཞིག་ཡིན་ན། དེ་ནས་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྟོང་པ་ཉིད་ཀྱི་ཆོས་པོ་ཉམས་ལེན་ཅོ་འདོད་ཡོད་ན། སྟོང་པ་ཉིད་ཀྱི་ཆོས་པོ་བདེན་པའི་ཡང་དག་པ་ཞིག་ཤེས་ཉིན་ཡོད་ན། ག་ཟུག་གི་ཤེས་དགོས་ས་ནོག། ག་ཟུག་གི་ལྟེ་བ་ང་ཏང་སྦྱང་དགོས་ས་ནོག། ག་ཟུག་གི་སྦྱང་སྟངས་ག་ཟུག་ན་ག་ཟུག་ག་ཟུག་ཅོས་སེ་ཤེས་དགོས་ཤེ་ན་ག་ཟུག་ཅོ་དགོས་ས་ནོག་ཟེར་ཏེ། དེ་ནས་དེ་སྐད་ཅེས་སྨྲས་པ་དང་། དེ་ནས་དྲི་བ་བཏང་སྐ་རག་ཟེར་ཏེ་དྲི་བ་བོ་བསྟན་ན་ནག་ཡིན་ན་ཚིག་པོ་སྐྱོད་ད། ཤཱ་རིའི་བུ་ཚེ་དེ་ནས་དྲི་བའི་ཚིག་པོ་ཡིན་ནག། ད་ང་ཏང་ཤཱ་རིའི་བུ་ཚེ་དེ་ནས་ཤེས་རབ་སྙིང་པོ་ཁྱེད་དེ་ནས་ཤཱ་རིའི་བུ་དང་འཕགས་པ་སྤྱན་རས་གཟིགས་དྲི་བ་དྲིས་ལན་མཛད་མཁན་ཡིན་ནོག་ཟེར་ན། དེ་ནས་དྲི་བ་ཅི་བཏང་སྐ་རག་ལན་ཅི་བཏང་སྐ་རག་དྲི་བ་གང་ནོག་ཟེར་ན། དྲི་བ་ཁྱེད་དེ་ན་བསྟན་ན་ནོག། དེ་ནས་ཚེ་དང་ལྡན་པ་ཤཱ་རིའི་བུ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་ལ་འདི་སྐད་ཅེས་སྨྲས་སོ། དྲི་བ་བོ་ཅི་ནོག་ཟེར་ན། རིགས་ཀྱི་བུའམ་རིགས་ཀྱི་བུ་མོ་ཞུ་ན་འགྲིག་དེ་རིགས་ཀྱི་བུ་གང་ལ་ལ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱད་པ་སྤྱོད་པ་འདོད་པ་དེ་ཇི་ལྟར་བསླབ་པར་བྱ། འདི་སྐད་ཅེས་སྨྲས་པ་དང་ཞུ་མཁན་པོ་ཁྱེད་དེ་ན་དྲི་བའི་ཚིག་ནང་ང་ཏང་། འོ་དྲི་བ་འོ་དེ་བོ་བཏང་མཛད་ཀ་རག། ད་རིགས་ཀྱི་བུ་རིགས་ཀྱི་བུ་མོ་ཟེར་ཏེ་ཡོད་ནོག། ད་ང་ཏང་རིགས་དེ་ན་ག་ནས་ང་ཏང་སངས་རྒྱས་པའི་ཆོས་ལ་དེ་ནས་ང་ཏང་ཉམས་ལེན་ཅོ་ཅེས་ཟེར་ན་དེ་ནས་ང་ཏང་རིགས་རུས་སི་དབྱེ་བ་མེད་ཞུ་ནོག་ཧ་ལ། མེད་པ་དེ་གཅིག་ཨི་ཀ་ནས་ཡིན་ཞུ་ནོག། དག་ས་ང་ཏང་རིགས་ཀྱི་བུ་རིགས་ཀྱི་བུ་མོ་ཟེར་མཁན་པོ་ང་ཏང་འོ་ད་མི་ཚང་མ་ཟེར་ཙོགས། དེ་ནས་ང་ཏང་སངས་རྒྱས་ཀྱི་རིགས་དང་ལྡན་མཁན་ནི་དེ་ནས་ང་ཏང་འགྲོ་བ་སེམས་ཅན་ཚང་མ་ཟེར་ཞུས་ཏེ་མ་ནོག་ཧ་ལ། དག་ས་གཙོ་བོ་ཁྱེད་དེ་ན་ཨི་ཀ་ཁས་པོ་ཁྱེད་དེ་ན་ཅི་དང་དེ་ཚང་མ་ཡིན་ན་སླེབས་པ་ནོག་ཧ་ལ། ང་ཏང་ཉམས་ལེན་ཅོ་མཁན་ཚང་མ་སླེབས་པ་ནོག། གཙོ་བོ་ཁས་པོ་ཁོང་ཅི་གསུངས་མཛད་དེ་ན་ཟེར་ན་བྱང་ཆུབ་ཀྱི་སེམས་སྨིན་མཁན་ནི་དེ་ནི་འོ་ད་ལས་དང་པོ་ཙོགས་བྱང་ཆུབ་ཀྱི་སེམས་སྨིན་མཁན་དེ་ནི་བྱང་ཆུབ་སེམས་དཔའ་ཚོགས་ལམ་ཆུང་ངུ་ཆུང་ངུན་དེ་ནི་དབང་པོ་རྟུལ་པོ་ཞུ་རོ། མཁས་པ་འོ་ནི་རྒན་ལེ་འོ་ནི་ཨུ་ཟུག་ཞུ་རོ་ཡ། སྐྱོད་པ་ས་ན་ད་དགེ་བའི་བཤེས་གཉེན་རྒན་ལེ་མཁས་པ་ཚང་མས་འོ་དེ་ཞུ་རོ། བྱང་ཆུབ་སེམས་དཔའ་ཚོགས་ལམ་ཆུང་ངུ་དེ་ཡང་དབང་པོ་རྟུལ་པོ་ཡིན་ནོག་ཞུ་རོ། སྟོང་པ་ཉིད་མ་རྟོགས་མཁན་ནི་དབང་པོ་རྟུལ་པོ་དེ་ནི་དེ་འོ་ན་ཞུ་ནོག་ཟེར་ཏེ་དེ་བོ་ང་ཏང་རིགས་པ་དང་དེ་ནི་སྒྲུབ་བྱེད་མང་པོ་བཀོད་ད་ཟེར་དང་ད་དེ་ཚང་མ་ཡི་གེ་མི་ཞུ་བ་ལ། སྐྱོད་པ་དག་ས་ངས་ཞུ་ཅེས་པོ། རིགས་ཀྱི་བུ་ཞུ་ཟེར་ལ། རིགས་ཀྱི་བུ་དེ་ནི་ང་ཏང་འོ་དེ་བྱང་ཆུབ་སེམས་དཔའི་རིགས་དེ་ནི་ས་རིགས་སྨིན་མཁན་ནི་བུ་དང་དེ་ནི་བུ་མོ་ཞུ་ཟེར། རིགས་ཀྱི་བུ་རིགས་ཀྱི་བུ་མོ་རིགས་ཀྱི་བུ་གང་ལ་ལ་རིགས་ཀྱི་བུ་སུ་ཞིག་ཡིན་ན། ཧ་ལེ། དེ་བོའི་ཀ་ནི་དེ་ནི་ང་ཏང་རིགས་ཀྱི་བུ་སངས་རྒྱས་ཀྱི་རིགས་ཡོད་མཁན་དང་། རིགས་ཡོད་མཁན་དེ་བོ་ང་ཏང་ཧ་གོ་ཐུབ་བ་ནོག། དེ་ཀ་ནི་ང་ཏང་སངས་རྒྱས་སི་དེ་ནི་རིགས་ཡོད་མཁན་ནི་སངས་རྒྱས་སི་རིགས་ཡོད་མཁན་ནི་བུ་ཚ་ཡིན་འགྲོ་བུ་མོ་ཡིན་འགྲོ་གང་ལ་ལ་ཟེར་ན་སུ་ཞིག་ཡིན་ན་ང་ཏང་དེ་ཟུག་ཤེས་གོ་ཆོག་ཟེར་ན་ང་ཏང་ག་ཟུག་ཞིག་ཡིན་ན་བུ་ཚ་ཡིན་འགྲོ་བུ་མོ་ཡིན་འགྲོ་རིགས་མཐོན་པོ་ཡིན་འགྲོ་རིགས་དམའ་མོ་ཡིན་འགྲོ་ཕྱུག་པོ་ཡིན་འགྲོ་དེ་ནི་ཅི་ཟེར་ཅང་ངལ་བ་ཅན་ཡིན་འགྲོ། ངད་ཅན་ཡིན་འགྲོ། སྟོབས་ཅན་ཡིན་འགྲོ། ཡོན་ཏན་ཡོད་མཁན་ཡིན་འགྲོ། ཡོན་ཏན་མེད་མཁན་ཡིན་འགྲོ། ག་ཟུག་ཞིག་ཡིན་ན་སུ་ཞིག་ཡིན་ན་སྟོང་པ་ཉིད་ཀྱི་ཆོས་པོ་ཉམས་ལེན་ཅོ་ཅེས་འདོད་པ་ཡོད་ན་ག་ཟུག་གི་བྱ་དགོས་ས་ནོག་ཟེར་ཅིག་དང་མཉམ་པོ། དེ་ཀ་ནི་ང་ཏང་རིགས་ཀྱི་བུ་རིགས་ཀྱི་བུ་མོ་ཟེར་ཏེ་ལན་སལ་ལ་མཛད་ཟ་ནི་འཕགས་པ་སྤྱན་རས་གཟིགས་ཀྱི་ལན་སལ་ལ་མཛད་ཟ་ནི་ཡོག་ག་ཡོད་ཀ་རག། རིགས་ཀྱི་བུའམ་རིགས་ཀྱི་བུ་མོ་ཞུས་ཏེ་ཡོད་ཀྱག། དག་ས་ཡི་ཁེ་ཏོ་བ་ད་ཅི་ཞུ་མཁན་ཙོགས་ད་ངས་མགོ་ནས་ཆ་རག། རིགས་ཀྱི་བུ་གཅིག་པོ་མ་ནི་མིན་ནོག། ཡིན་ནའང་ད་དེ་བུ་མོའང་གི་ཀ་ཡོད་ནོག། དེ་སོང་པ་ང་ཏང་སངས་རྒྱས་པའི་ཆོས་སི་ཉམས་ལེན་ཅོ་ཅེས་ཟེར་ན་སངས་རྒྱས་པའི་ཆོས་ཟེར་ན་ཕོ་མོ་ལ་དབྱེ་བ་མེད་མཁན་པོ་ཁོ་རང་སངས་རྒྱས་སི་ཨི་ཙོགས་སི་ཆོས་སུ་ནས་ན་གསུངས་ཏེ་ཡོད་ཞུ་ནོག། ཕོ་མོ་སངས་རྒྱས་སི་ཆོས་ལ་རིགས་རུས་སི་དབྱེ་བ་མེད་ཟེར་ཏེ། རིགས་དང་རུས་སི་དབྱེ་བ་མ་ནི་མེད་ཀྱག། ཁོ་རིགས་མཐོན་པོ་ན་ཁེ་ཨི་སྟོང་པ་ཉིད་དེ་ཆོས་པོ་ཁེ་ཏེ་ན་ཁོང་ཉམས་ལེན་ཅོ་ཅེས་སུ་ནོག། ཁོང་རིགས་མཐོ་བ་ནོག། ཏེ་ནེ་མི་རྟག་པ་འོན་ཁོང་ནི་ཉམས་ལེན་ཅོ་ཅེས་སུ་ནོག། ཏེ་འོན་རིགས་དམའ་མོ་ནོག། ཏེ་འོན་ནོག། ཏེ་ན་ཙོགས་ས་ང་ཏང་སྟོང་པ་ཉིད་དེ་ཆོས་པོ་ཚང་མ་བུ་ཚ་འོན་ནི་ཉམས་ལེན་ཅོ་ཅེས་སུ་ནོག། ཀ་བོ་ཁེ་ཏེ་ན་མི་རྟག་པ་ཙོགས་བདེན་པ་བཞི་ཙོགས་ཏེ་འོན་བུ་མོ་ཙོགས་ཏེ་ཟུག་ནི་ཉམས་ལེན་ཅོ་ཅེས་སུ་ནོག། ཏེ་ཕ་རག་ཡོད་ཀྱག་ཟེར་ཙོགས་ཏེ་ཟུག་པད་ཟེར་མེད་ཀྱག། ང་ཏང་སངས་རྒྱས་པའི་ཆོས་ཟེར་ན། ཀ་ཟུག་ཉམས་ལེན་ཅོ་ཅེས་ཟེར་ན་རིགས་དྲུག་དབྱེ་བ་མེད་ཅོ་ནོག་ཧ་ལ། ང་ཏང་ཏེ་ཙོ་ང་ཏང་ད་ཅི་ད་ང་ཏང་ལ་ཞིག་པོ་མ་ནོག། ཀ་ནེ་ཀ་རུ་རིགས་དྲུག་དབྱེ་བ་ཕལ་ཆེར་མང་པོ་ཡོད་དེ་ན་ཧ་ལ། ཀ་ནེ་ཀ་རུ་ཡོད་ཀྱག། ཏེ་ནེ་ང་ཏང་ལ་ཟེར་ན་རིགས་དྲུག་དབྱེ་བ་མང་པོ་ཕན་ནོག། ང་ཏང་ད་ཙམ་ཞིག་བླ་མ་འོ་ནེ་ཙམ་གསུང་ཙམ་ཞིག་གསུང་ཏེ་ན་ང་ཏང་མ་ཉན་ན་རིགས་དྲུག་དབྱེ་བ་ཕན་ནོག་ཧ་ལ། རིགས་དྲུག་དབྱེ་བ་ཕན་ནོག། ང་ཏང་ཕན་ཅིག་ད་དག་སང་ཡོད་དེ་ན་མ་འོངས་པ་ན་ད་མ་ནེ་ཟེར་ཏེ་ཉན་ཅེས་མ་ནོག། ད་མ་ནེ་འི་ཙམ་བླ་མ་རྩ་ཆེན་མོ་ཡོད་ན་མེད་ན་ད་མ་ནེ་བླ་མ་ཚང་མས་ཆོས་བརྒྱུད་རིས་མེད་དེ་བླ་མ་ཚང་མས་རྒྱལ་བ་ཡིད་བཞིན་ནོར་བུ་གཙོ་བཅོས་པའི་ཏེ་ན་བླ་མ་ཐམས་ཅད་མཁྱེན་པ་ཚང་མས་རིགས་དྲུག་དབྱེ་བ་མ་ཕེ། ཕྱི་པ་ནང་པའི་བ་མ་ཕེ། མཐུན་འབྲེལ་ཅོ། འི་ཟུག་གི་འཛིང་མོ་མ་བཏང་ཟེར་ཏེ་གསུངས་ཏེ་གསུངས་ཏེ་གསུངས་ཏེ་མ་ནེ་གསུངས་ཏེ་ད་མ་ནེ་མང་པོ་སོང་སྟེ་ན་ཨིན་ན་ང་ཏང་དག་སང་འཛིང་མོ་བཏང་ཡོད་ཀྱག། ང་ཏང་དག་སང་རིགས་དྲུག་དབྱེ་བ་ཕན་ཡོད་ཀྱག། མ་ཅོ་ཟེར་ཁན་ཚང་མ་ང་ཏང་དག་སང་ཅོ་འཇིག་ན་ཡོད་ཀྱག། ཅོ་འཇིག་ན་ནག་ཏེ་ན་ང་ཏང་ཚང་མ་ཅོ་ཁན་བོ་ང་ནི་མན་ཁོ་ནི་མན་ཟེར་ཤེས་མི་ཀྱག། ང་ཏང་ཚང་མ་འདྲེས་སོང་ཀྱག། ཅི་ཟེར་ན། ཏེ་ཅོ་ཁན་ནི་ན་ཞག་ཞིག་ཁ་ཏང་ལྟ་ཅིག་དང་ང་མན་ས་མ་ནོག། ཅི་ཟེར་ན་ཁ་ཏང་ཏེ་ཅོ་མ་ཅོ་ནོག་པ། ཐོ་རེ་ཨ་ཀ་ཅིག་ཡང་ཅོ་ཅེས་སི་ཊའིམ་ཞིག་ག་ལེ་བ་ཅིག་དང་ཅབ་ཅོ་ནོག། འོ་ཏེ་སོང་པ་རང་ཏེ་མན་མན་མ་སམ། ང་ཏང་ཚང་མ་ཡོད་ཀྱག། ཏེ་ན་རིགས་དྲུག་དབྱེ་བ་ཕལ་ཆེར་ཟེར་ན་ང་ཏང་ཚང་མ་ཆུད་དེ་ར་ང་ཏང་ཚང་མ་རྒྱུས་ནོག། བླ་མ་འོ་ནི་ཙམ་ཅིག་གསུངས་མཛད། ཏེ་ན་ང་ཏང་མ་ཉན། ཏེ་ནི་འཛིང་མོ་བཏང་ཅེས་ཟེར་ན་ང་ཏང་ཚང་མ་མ་ཉན། འཛིང་མོ་བཏང་ཅིག་ད་ན་ཕྱི་པ་ནང་པ་ཟེར་ཏེ་འཛིང་མོ་བཏང་ནོག། ཏེ་ནེ་ང་ཏང་ཁོ་རྙིང་མ་པ་ཁོ་སེར་པོ་པ་ཁོ་ཨ་ཟུག་གི་ས་སྐྱ་པ་ཁོ་འབྲི་གུང་པ་ཁོ་འབྲུག་པ་སེང་འབྲུག་ཟེར་ཏེ་འཛིང་མོ་བཏང་ཅིག་ད་ཡོད་ཀྱག། སི་བཏང་ནོག། ཏེ་ཙོགས་འཛིང་མོ་ཚང་མ་མང་ཆེ། ཏེ་ནེ་ང་ཏང་པད་ཚེ་ཆོས་མ་ཤེས་ཁན་ཙོགས་ཏེ་ཟུག་ཆོས་མ་ཤེས་ཁན་ཟེར་ན་ཏེ་ནེ་ང་ཏང་ཏེ་ཡམ་ཅིག་ཨ་ཟུག་མེད་ཁན་ཙོགས་ཁོང་ནི་འཛིང་མོ་ཏེ་ཡམ་བཏང་མ་ནོག། བདེན་པ་ཏེ་འོ་ང་ཅན་ཡོང་ཅན་ཏེ་འོ་བདེན་པ་ཁོ་རང་ང་ཅན་ཤེས་ས་མེད་ཆགས་ས་ལ་ཟེར་ཏེ་ཚང་མ་ཡི་ཟུག་མ་ང་ཅན་ཡོང་ཀྱག་ལ། ཁོང་ནི་ཅང་འཛིང་མོ་བོ་མང་ཁྱོ་མ་ཙ་པིག་ཞིག་ཆོས་ཤེས་ཁན་ཙོགས་ཅིག་ཡོང་དོ། ཙ་པིག་ཞིག་ཆོས་ཤེས་ཁན་ཙོགས་ཧ་པུ་ར་མ་གོ་ནོག་ཧེ། ཏེ་འོ་ན་ཧ་པུ་ར་མ་གོ་ཀྱག། ཙ་པིག་ཞིག་ཅན་ཅིག་ཙོགས་ཤིག་ད་ང་ཏང་མ་ནི་ནས་ནང་མ་སོང་ཉིན་དཀར་ཞིག་ཙོགས་ཤིག་རིལ་རིལ་ཅན་ཅིག་ཤེས་ཁན་ཙོགས་ནི། པན་ཅི་ཤེས་ས་སམ། ང་ཞ་སེར་པོ་པ་ཡིན། ང་ཨ་ཟུག་འབྲུག་པ་ཡིན། ཁོ་འབྲི་གུང་པ་ཡིན། ང་ས་སྐྱ་པ་ཡིན། ང་རྙིང་མ་པ་ཡིན་ཟེར་ཏེ་ཏེ་ནེ་པོ་དྲག་པོ་ཙོགས་ཤིག་ངམ་ཅན་ཟེར་ཏེ་འོ་ང་ཞེ་ཨི་ཟུག་ནོག་པ། ང་ཞེ་ཆོས་བརྒྱུད་འདི་ན་ཨི་ཟུག་ཡོད་ཅིང་ང་ཞེ་པ་འདི་ན་ཨི་ཟུག་ཡོད་ཅིང་དྲག་པོ་ཚོར་ཏེ་ཏེ་འོ་ཙ་པིག་ཤེས་ཁན་ཙོགས་ནི་ཟེར་ནོག། ཏེ་བས་བཞག་སྟེ་ཏེ་ནེ་བ་ཀི་ཏེ་ནེ་ཙ་པིག་ཆོས་སུ་མ་ཤེས་ནོག། འོ་ཁྱོ་རང་ཨི་ཟུག་ནག་གེ་ཞེ་ཨ་བི་མེ་མེ་ནེ་ཕ་ལ་ཨི་ཟུག་ནག། ཨི་ཟུག་ཨི་ཟུག་ནག་མ་ནེ་སེང་འབྲུག་ཨི་ཟུག་ཨི་ནག་ཨི་ཟུག་ནག་ཟེར་ཏེ་ད་ཕོ་སོ་སོ་ཟེར་ཤག། འོ་ཏེ་ཚང་མས་ཏེ་ནེ་ཅི་ཅོས་སེ་ནག་ཟེར་ན་ཁོ་རང་དམྱལ་བའི་ནང་སོང་སྟེ་ན་གཞན་མ་ཚང་མ་དམྱལ་བའི་ནང་ཁྲིད་དེ་ཁྱེར་དང་ཡོང་ཞིག་ཨེ་ང་ནི་དམྱལ་བའི་ནང་ཆ་ཁྱེད་ཚང་མ་མཉམ་པོ་ཡོང་ཞིག། གཏོང་ང་ཏང་ཆོས་ཟུག་ཨི་མ་ན་ཆོས་ཟུག་ཆོས་བརྒྱུད་སོ་སོ་ན་ང་ཏང་མ་པའི་ཉོག་ཉོག་སུམ་སུམ་ན་ཆོས་བརྒྱུད་ཆེན་མོ་བཞི་ཟེར་ཏེ་ང་ཏང་ཡོད་ཀྱག་ག་ལ། བོད་ལ་ཏན་ཏན་ཡོད་ཀྱག། ང་ཏང་ལགས་ཟེར་ན་ཆོས་བརྒྱུད་ཆེན་མོ་བཞི་ཟེར་ཏེ་ཡོད་ནོག། ཏེ་ཆོས་བརྒྱུད་ཆེན་མོ་བཞི་པོ་ཁྱེར་ཏེ་ན་ང་ཏང་སངས་རྒྱས་པའི་ཏེ་ནེ་བླ་མའི་རྣམ་གཞག་དང་ཏེ་ཚང་མ་ཙོགས་ནག་ཅང་ཕ་རག་མེད་ཀྱག་ང་ཏང་། ཡིན་ན་ཏེ་ནེ་ཙུག་གི་འབྱུང་ཁ་ཅང་ཕ་རག་མེད་ན་ཅང་རག་མེད་ན་ཏེ་ནེ་ཙོགས་རག་པ་ཏེ་ནེ་འབག་པ་ཤོ་ནེ་ཟེར་ཏེ་རག་ཟེར་ན་ཏེ་ནེ་ཡོད་ཀྱག། ཆོས་བརྒྱུད་སོ་སོའི་བླ་མ་སོ་སོ་ཟེར་ཏེ་ནེ་ཁོ་ཁུངས་ལུང་ནང་ཏེ་ཟུག་ཞིག་ག་ནེ་ཨ་ཟུག་ཡོད་ཀྱག་ག་ལ། ད་ཏེ་སྐོར་ལ་ངས་མི་ཞུ། ཡིན་ནའང་ཏེ་འོ་ང་ཏང་ནང་ཆོས་ཟེར་ན་ཧ་གོ་ཁན། བདེན་པའི་ཆོས་ཤེས་ཁན། བདེན་པའི་ཁོ་རང་ཉམས་ལེན་ཅོ་ཁན། འོ་ད་ཏེ་འོ་ནི་བླ་མ་བརྒྱུད་པའི་ཏེ་ནེ་ང་ཏང་བླ་མའི་གདམས་ངག་མན་ངག་དང་ཏེ་རིམ་པ་ཅོས་སེ་བརྒྱུད་དེ་སོང་སྟེ་ཏེ་ཟུག་ག་ནེ་ཡོང་ནོག་མ། ང་ཏང་ཙོགས་ང་ཙོགས་ལས་དང་པོ་ཅང་གང་ཉམས་ལེན་མ་ཅོས་ཁན་ཆོས་སང་ཅང་མ་ཤེས་ཁན་ཅིག་གི་ང་རྙིང་མ་ཁོ་དགེ་ལུགས་ཁོ་བཀའ་བརྒྱུད་ཟེར་ནི་ཅིག་དང་འཛིང་མོ་བཏང་ན་ཏེ་འོ་ངས་བསམ་པས་ན་བདེན་པའི་ཟེར་ཏེ་ནི་ང་དམྱལ་བའི་ནང་ཆ་ཁྱེད་ཚང་མ་དམྱལ་བའི་ནང་ཡོང་ཟེར་ཏེ་ན་ཏེ་ནེ་འཛིང་མོ་བཏང་བཅུག། ཁ་ཅིག་ག་ཏེ་ན་ཡོད་ཀྱག་ཧེ། ང་ཏང་སེང་འབྲུག་པེ་ཁན་ཙོགས་ཏེ་ནེ་ང་ཏང་འབྲི་གུང་པ་དང་རྙིང་མ་པ་པེ་ཁན་ཙོགས་སེང་འབྲུག་ཅིག་ཅིག་པེ་ཁན་ནོ་ན་ཁ་ཅིག་ག་ཏེ་ན་ཅི་ཡོད་ཀྱག་ཟེར་ན། ཏེ་ན་ང་ཏང་ཁེ་ཕན་ཡོད་ཀྱག་ཡང་ཕའེ་ད་ཡོད་ཀྱག། ཁ་ཅིག་འོ་ཏེ་འུ་ཟུག་ཅོས་ཟེར་ན་སེང་འབྲུག་པེ་མི་འདྲ་མི་འདྲ་ཅོས་ཏེ་ཕའེ་ད་ལེན་ཁན་ཡོད་ཀྱག། ཕའེ་ད་མང་པོ་ལེན་ཁན་ཡོད་ཀྱག། ད་ལགས་སུ་ནི་ན་ཡོད་འགྲོ་ཏེ་མང་པོ་ཏན་ཏན་ཡོད་ཀྱག་སམ་མ་ན་ངས་ཧ་ལ། བདེན་པའི་ད་ཏེ་ཙོགས་སུ་ང་ཏང་ཅི་ནོག་ཟེར་ན་འོ་ད་ང་དམྱལ་བའི་ནང་ཆ་ཁྱེད་ཚང་མ་དམྱལ་བའི་ནང་ཡོང་ཟེར་ཏེ་ན། བདེན་པའི་ཆོས་ཤེས་ཁན་ཅིག་ཉམས་ལེན་ཅོ་ཁན་ཅིག་ས་ལམ་མི་རྟོགས་པ་ཐོབ་ཁན་ཏེ་ཟུག་ད་ཏེ་ཙོགས་སེ་ཀ་ནེ་སེང་འབྲུག་གི་དབྱེ་བ་ཨ་ཟུག་གི་ཅི་ལོ་སེར་པོ་དང་འབྲུག་པ་དང་རྙིང་མ་དང་ཏེ་ཟུག་ཟེར་ཏེ་ཆོས་བརྒྱུད་དེ་ཐོག་ནེ་ཏེ་ནེ་ཁོང་བླ་མའི་མན་ངག་དང་ཏེ་ཟུག་ད་ཏེ་ཙོགས་གུན་ནི་ ཁོ་རང་ངོས་ནས་བླ་མའི་མན་ངག་ཡི་ཟུག་པེ་སེ་ཨ་ཟུག་ཆོས་ཅན་མ་ནི་སེང་འབྲུག་གི་དབྱེ་བ་པེ་སོགས་བཀའ་བརྒྱུད་དི་དབྱེ་བ་པེ་སོགས་རྙིང་མའི་དབྱེ་བ་པེ་སོགས་བཀའ་བརྒྱུད་དི་ན་འབྲི་གུང་པ་དང་རྙིང་མ་པ་དང་དེ་ནི་ཨ་ཟུག་འབྲི་གུང་པ་དང་འབྲུག་པ་དང་དེ་ནི་ཀམ་ཚང་དང་དེ་ཟུག་ཟེར་ཏེ་དབྱེ་བའང་ཕེ་མ་ནོག། དེ་འོ་ནི་ཁོ་རང་ཉམས་ལེན་མཐིལ་ཕྱིན་པ་ཞིག་ཅོ་ནོག་མ་ནི་དེ་ཟུག་དབྱེ་བ་ཕེ་མཁན་ཅིག་མ་ནི་མེད་ཀྱག། ཆོས་བརྒྱུད་དེ་ན་སྐྱོད་ད། འོ་དེ་ནོག། དེ་སྐྱོད་པ་ཟེར་ན་ང་ཏང་ནང་པ་སངས་རྒྱས་པའི་ཆོས་སི་སྟོང་པ་ཉིད་ཆོས་དེ་ནི་ང་ཏང་ཉམས་ལེན་ཅོས་ཟེར་ན་དག་ས་ང་ཏང་ཡིན་ནི་ཞུ་ག་ཚོ་ཤེས་རབ་སྙིང་པོ་ནི་རིགས་ཀྱི་བུ་རིགས་ཀྱི་བུ་མོ་གང་ལ་ལ་སུ་ཞིག་གིས་ཧ་རིགས་དེ་ནི་ང་ཏང་བྱང་ཆུབ་ཀྱི་སེམས་དཔའི་རིགས་དེ་ནི་སྨིན་ཀ་ནི་བུ་ཚ་ཡིན་འགྲོ་བུ་མོ་ཡིན་འགྲོ་སུ་ཞིག་ཡིན་ན་ཟེར་ཏེ་ན་སུ་དང་སུ་ཞིག་ཡིན་ན་ལ་ལ་ཟེར་ན་སུ་དང་སུ་ཞིག་ཡིན་ན་རིགས་མཐོན་པོ་དམན་མོ་ག་ཟུག་ཞིག་སུ་ཞིག་ཡིན་ན་སྟོང་པ་ཉིད་ཀྱི་ཆོས་པོ་ཉམས་ལེན་ཅོ་ཉིན་འགྲོ་ན་དེ་ནི་ག་ཟུག་གི་ཅོ་དགོས་ས་ནོག་ཞུ་ཅིག་དང་། དེ་ནས་འཕགས་པ་སྤྱན་རས་གཟིགས་དབང་ཕྱུག་གིས་དེ་ནས་ལན་ཕུལ་ལ་མཛད་དེ་ཡོད་ཀྱག། ནོ་རིགས་ཀྱི་བུ་རིགས་ཀྱི་བུ་མོ་སུ་དང་སུ་ཞིག་ཡིན་ན་སྟོང་པ་ཉིད་ཀྱི་ཆོས་པོ་ཉམས་ལེན་ཅོ་ས་ནི་ཨི་ཟུག་གི་ཅོ་ནོག་ཨ་ཟུག་གི་ཅོ་ནོག་མ་ནི། འོ་དེ་ནས་སུ་དང་སུ་ཞིག་མ་ནོག་ཧེ་སྟོང་པ་ཉིད་ཀྱི་ཆོས་ཉམས་ལེན་ཅོ་མཁན་པོ་དེ་ནས་རྙིང་མ་པའི་ཨི་ཟུག་ཞིག་ཅོ་དགོས་ས་ནོག། དགེ་ལུགས་པའི་ཨི་ཟུག་ཞིག་ཅོ་དགོས་ས་ནོག། ས་སྐྱ་པའི་ཨི་ཟུག་ཞིག་ཅོ་དགོས་ས་ནོག། བཀའ་བརྒྱུད་པའི་ཨི་ཟུག་ཞིག་ཅོ་དགོས་ས་ནོག། དེ་ན་ནི་འབྲི་གུང་པའི་ཨི་ཟུག་ཞིག་ཅོ་དགོས་ས་ནོག། འབྲུག་པའི་ཨི་ཟུག་ཞིག་ཅོ་དགོས་ས་ནོག། ཀམ་ཚང་ཨི་ཟུག་ཞིག་ཅོ་དགོས་ས་ནོག། མ་ནི་གསུངས་ཏེ་མེད་ཀྱག་ཡིན་ན། ཧ་ལེ་སངས་རྒྱས་བཅོམ་ལྡན་འདས་སང་དེ་ཚང་མས་གསུངས་ཏེ་མི་ནུག། ཐག་ཆོད་དེ་ན་དེ་ནི་ཤེས་རབ་སྙིང་པོ་དང་དེ་ཚང་མས་གསུངས་ཏེ་མི་ནུག་ཨ། དེ་མི་ནུག། འོ་སུ་དང་སུ་ཞིག་ཡིན་ན་ཉམས་ལེན་ཅོ་སྟངས་པོ་ཨི་ཟུག་ནོག་ཧེ། དེ་ནི་མགོ་ནས་གསུངས་ཏེ་ཉམས་ལེན་ཅོ་ས་ནི་ཚོགས་ལམ་མ་ཉམས་ལེན་ཅོ་ས་ནི་ཨི་ཟུག་ནང་སྦྱོར་བའི་ལམ་ལ་ཨི་ཟུག་གི་ནང་མཐོང་བའི་ལམ་ལ་ཨི་ཟུག་ཉམས་ལེན་ཅོ་སྒོམ་པའི་ལམ་ལས་པ་ཅིག་དང་ཨི་ཟུག་ཨི་ཟུག་ཅོ་སེ་ཉམས་ལེན་ཅོ་དགོས་ས་ནི་ཉམས་ལེན་ཅོ་སྟངས་ཨི་ཟུག་ནོག་ཟེར་ཏེ་གསུངས་ཏེ་འདུག་མ་ནི། སེང་འབྲུག་གི་ཉམས་ལེན་ཅོ་སྟངས་ཨི་ཟུག་ནང་འབྲི་གུང་པའི་ཉམས་ལེན་ཅོ་སྟངས་ཨི་ཟུག་ནང་ཨ་ཟུག་ནང་མ་ནི་གསུངས་ཏེ་མི་ནུག། སྐྱོད་པ་ད་ཅི་སྐྱོད་ཡི་ཀ་ནི་ཅི་ཞུས་ཏེ། རིགས་ཀྱི་བུའམ་རིགས་ཀྱི་བུ་མོ་གང་ལ་ལ་ཞུས་ཏེ་ད་ཅི་ཞུ་ག་ཚོ། གང་ལ་ལ་སུ་དང་སུ་ཞིག་གིས་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་ཞུས་ཏེ། ཕྱིན་པ་ཟབ་མོ་ཞུ་ཅེ་ན་སྟོང་པ་ཉིད་ཀྱི་ཆོས་པ་པ་ཟབ་མོ་རྟོགས་པར་དཀའ་བས་ན་ཟབ་མོ་ཞུས་ཏེ་དང་ཡིད་འོང་འགྲེལ་བཤད་ཞུས་ཚར། སྤྱད་པ་སྤྱོད་པ་ཟེར་ན་དེ་འོ་ན་བརྟག་དཔྱད་ཅོ་ཅེས་སང་དེ་འོ་ན་ཉམས་ལེན་ཅོ་ཉིན་འགྲོ་སེ་ཡོད་ན་སྤྱད་པ་སྤྱོད་པ་འདོད་པ་དེ། ཅོ་ཉིན་ཡོད་མཁན་དེ་འོ་ནི་ཟེར་ཏེ་ན་དེ་ཇི་ལྟར་བསླབ་པར་བྱ། ག་ཟུག་གི་དེ་འོ་ན་དེ་ན་ང་ཏང་སྤྱད་པ་ཅོ་དགོས་ས་ནོག། དེ་འོ་ན་ག་ཟུག་གི་ཉམས་ལེན་ཅོ་དགོས་ས་ནོག་ཞུ་ཅིག་ད་ཉམ་པོ་བསླབ་པར་བྱ། དེ་སྐད་ཅེས་སྨྲས་པ་དང་འོ་ཟུག་ཟེར་ཏེ་དེ་ནི་འཕགས་པ་དེ་ནི་ང་ཏང་ཤཱ་རིའི་བུ་སི་འཕགས་པ་སྤྱན་རས་གཟིགས་དབང་ཕྱུག་ག་འོ་ཟུག་མོལ་ཏེ་དྲི་བ་སལ་ལ་མཛད་དེ་ཡོད་ཀྱག། ཤོད་ད། ད་ཡི་བོ་ཁྱོད་ཁྱེད་དེ་ན་དེ་རིང་ང་ཏང་གཞུང་ངོ་མའི་ཀ་ནས་དེ་ནས་འཕགས་པ་སྤྱན་རས་གཟིགས་དབང་ཕྱུག་ག་དེ་ནས་གཞུང་ངོ་མའི་ཀ་ལེབ་བ་ཅིག་དང་ཉམ་པོ་ཚེ་དང་ལྡན་པ་ཤཱ་རིའི་བུ་སི་དེ་ནས་འཕགས་པ་སྤྱན་རས་གཟིགས་དབང་ཕྱུག་ག་དྲི་བ་སལ་མཁན་ནི་ཚིག་ནོག། དེ་ནས་ཁེ་ཏོག་ག་དྲི་བ་སལ་མཁན་པོ་སུ་ནོག་ཞུ་ན་ཚེ་དང་ལྡན་པ་ཤ་ར་དྭ་ཏིའི་བུ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་ལ་དབང་ཕྱུག་ལ་འདི་སྐད་ཅེས་སྨྲས་སོ་ཞུ་ཅེ་ན་དྲི་བ་སལ་མཁན་པོ་ཤཱ་རིའི་བུ་ནོག། དྲི་བ་ཅི་སལ་ཀ་ལ་ཞུ་ན། རིགས་ཀྱི་བུ་གང་ལ་ལ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱད་པ་སྤྱོད་པ་འདོད་པ་དེ་ཇི་ལྟར་བསླབ་པར་བྱ། འདི་སྐད་ཅེས་སྨྲས་པ་དང་། རིགས་ཀྱི་བུ་དང་རིགས་ཀྱི་བུ་མོ་ད་སུ་ཞིག་ཡིན་ན་དེ་ཀུན་ནས་དེ་ནི་སྟོང་པ་ཉིད་ཀྱི་ཆོས་པོ་ཉམས་ལེན་ཅོ་སྟངས་དང་ཧ་གོ་ཉིན་ཡོད་ན་ག་ཟུག་གི་ཅོ་དགོས་ས་ནོག་ཟེར་ཏེ་དྲི་བའོ་འོ་དེ་སལ་ལ་མཛད་ཀ་རག། སྐྱོད་ད། དེ་བའང་ཤཱ་རིའི་བུ་ཁོང་རང་ངི་ནུས་པའི་དབང་གིས་ཡིན་ནོག་ཞུ་ན་ང་ཏང་དངོས་པོའི་སྣང་ཚུལ་ང་ཏང་མཐོང་ན་མ་ནོག། དེ་བོ་སངས་རྒྱས་སི་བྱིན་གྱིས་བརླབས་པ་ལ་བརྟེན་ནས་ཨི་ཟུག་ད་ང་ཏང་ལྟ་ཅིག་དང་མཉམ་པོ་སངས་རྒྱས་བཅོམ་ལྡན་འདས་ང་ཏང་མི་སེ་ཙོགས་ཤིག་ཧེ་ས་བའི་ཀ་ང་ཏང་བསམ་བློ་བཏང་ན་ཧེ་བསམ་བློ་བཏང་ཅིག་དང་སངས་རྒྱས་བཅོམ་ལྡན་འདས་ཨི་ཟུག་མཛད་དེ་མ་ནི་མེ་ཌི་ཊེ་ཤན་མཛད་དེ་ཨི་ཟུག་སྟོང་པ་ཉིད་ཀྱི་ཆོས་ལ་ཨི་ཟུག་ཉམས་ལེན་མཛད་དེ་བཞུགས་སུ་ཀྱག། ཡིན་ནའང་དེ་ནས་ཁོང་སངས་རྒྱས་སི་མཐུ་སངས་རྒྱས་ཀྱི་བྱིན་གྱིས་བརླབས་པའི་སངས་རྒྱས་སི་ནུས་པའི་དབང་གིས་ཤཱ་རིའི་བུ་སི་འོ་ཟུག་གི་དྲི་བ་སལ་ལ་མཛད་ད་ཀྱག། མ་གཏོགས་ཤཱ་རིའི་བུ་ཁོང་རང་ང་དེ་དྲི་བ་སལ་ཅེས་སི་སྤོབས་པ་སོགས་པོ་མེད་ཀྱག་ཞུ་ཟེར་ན་ང་ཏང་ཅི་ཞུ་ན་ཁོང་ཉན་ཐོས་སི་གང་ཟག་ཞིག་ཡིན་ཞུ་ན་གདུལ་བྱ་ང་ཐུན་མོང་བའི་སྣང་ངོ་ལ་ཉན་ཐོས་སི་གང་ཟག་ཡིན། ཐུན་མོང་མ་ཡིན་པའི་སྣང་ངོ་ལ་བྱང་ཆུབ་སེམས་དཔའ་སར་གནས་ཡིན་ཞུ་ཟེར་ཞུ་ནོག། འོ་ད་སྐྱོད་རྒྱུ་དེ་རིང་ཡིན་ང་ཏང་ཨ་ཟུག་པོ་འཚམས་པོ་ཨུ་ཟུག་ཞིག་ཡིན། དེ་རིང་ང་ཏང་འོ་ད་ཤཱ་རིའི་བུ་སི་དེ་ནི་འཕགས་པ་སྤྱན་རས་གཟིགས་དབང་ཕྱུག་ག་དྲི་བ་སལ་མཁན་པོ་མདོར་ན་སྟོང་དྲི་བ་བོ་ཅི་བཏང་སྐ་རག་ཟེར་ན་ཚང་མ་དོན་དག་སྙིང་པོ་བསྡུས་ཏེ་ཁྱོང་ན་དེ་ནི་སྟོང་པ་ཉིད་དེ་རིགས་ཀྱི་བུ་དེ་ནི་བྱང་ཆུབ་ཀྱི་སེམས་སྨིན་ཀ་ནས་དེ་ནི་བྱང་ཆུབ་སེམས་དཔའ་དེ་ནི་ལས་དང་པོ་བ་འུ་ནས་དེ་ནི་སྟོང་པ་ཉིད་ཉམས་ལེན་ཅོ་ཉིན་འགྲོ་བ་དང་ཉམས་ལེན་ཅོ་ཉིན་ཡོད་ན་ཉམས་ལེན་ཅོ་བ་དང་དེ་ནི་སྤྱོད་པ་དེ་བ་བརྟག་དཔྱད་ཅོ་ན་ག་ཟུག་གི་བརྟག་དཔྱད་ཅོ་ག་ཟུག་གི་ཉམས་ལེན་ཅོ་དགོས་ས་ནོག་ཟེར་ཏེ་ཤཱ་རིའི་བུ་སི་དྲི་བའོ་དེ་བོ་སལ་ལ་མཛད་ག་ར་ཧ་ལས་འཕགས་པ་སྤྱན་རས་གཟིགས། ད་ཐོ་རེ་ང་ཏང་སྐྱོད་དེ་ནི་སྐྱོད་ཅེ་ནོག། འཕགས་པ་སྤྱན་རས་གཟིགས་དབང་ཕྱུག་གི་ཅི་ལན་སལ་ལ་མཛད་དུག་ག་ཟུག་གསུངས་ཏོག་ཟེར་ཀ་ནི་སྐོར་ལ། དེ་ནི་དེ་རིང་འཚམས་པོ་ཨུ་ཟུག་ཞིག་ཡིན། དེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ།